ଘରୁ ବାହାରିଣ କେଳା ପ୍ରଥମେ ବନ୍ଦିଲି ସର୍ବମଙ୍ଗଳା ଦ୍ୱିତୀୟରେ ବନ୍ଦଇ ସାରଳା ତୃତୀୟରେ ସମଲାଇଙ୍କି ତୃତୀୟରେ ସମଲାଇଙ୍କି ଚତୁର୍ଥରେ ଚର୍ଚିକାଇ ବାଙ୍କି पंचमरे महाकाली षष्ठरे साधवी ध्याई विमली सप्तमरे ध्याई धुलावाड़ी अष्टमरे चक्र बाहुति अष्टमरे चक्र बाहुति नवमरे अपर्णा दश भुजा एकादशे देवी दुर्गा विरजा द्वादशरे बंदई गिरिजा त्रयोदशे दक्षिण काली त्रयोदशे दक्षिण काली चतुर्दशे देवी भारी पार्वती लक्ष्मी सावित्री सीता ठाकुराणी श्री सरस्वती वंदे अग्रे अग्रे गणपति तुम्हें मते हुआ प्रसन्न तुम्हें मते हुआ प्रसन्न सभा मते करीबी बाणपुरे भगवती कलिकता कालीहर दुर्गति वंदे बांकी रे चचिकाई पूर्व खंडे तारा तारिणी पूर्व खंडे तारा तारिणी नयागढ़े वंदे बाउराणी जाजपुरे बिरजाई रणपुर मणि नाग बंदई वंदे सिद्धेश्वरी समलाई जय मात खड्ग धारिणी जय मात खड्ग धारिणी कहीं छाड़ी गला मो केड़ुणी जय मात भवानी अपर्णा पूर्ण कर मोर मनस्कामना रघुनाथ करई भावना अभयाल प्रसन्न हुआ अभयाल प्रसन्न हुआ केड़ुणी की मो भेटाई दिया कंठे हर हे प्रभु शंकर त्रिकलाज्ञ जगारुड़ दिन यात्रा करिबा पाई विजे कामना मंदिर कामना करिब पुराण कामना करिब पुराण जेते छंती उपासिक गण कामना कात्यायनी महिषामर्थिनी जय मा शिवर्ध्याङ्गिनी कलश रूपरे पूजा पाउछु मा महेश मन मोहिनी तोर पादे जणाऊ ध्यान तोर पादे जणाऊ ध्यान तू ही माता आंबे तो संतान तोर सारला
ମର୍ତ୍ତ୍ୟରେ ବିମଳା ପାତାଳରେ ଆଦି ଶକ୍ତି ଆହୁରି ଯାଇ ମୁଁ ଦର୍ଶନ କରିଲି ପାରପୁରେ ଭଗବତୀ କମଲପୁରେ ସମଲାଇ କମଲପୁରେ ସମଲାଇ ବୌଦରେ ନମେ ଉମା ଦେଇ କାକଟପୁରରେ ମଙ୍ଗଳା ମାତାଙ୍କ ଚକ୍ଷୁଅତି ବିଚକ୍ଷଣ ନବଯୁବ ଠାରେ ଦକ୍ଷିଣ କାଳୀଙ୍କ ଶିର ହୋଇଛି ଛେଦନ ବିଶ୍ୱାସରେ ଯେ କରେ ଭକ୍ତି ବିଶ୍ୱାସରେ ଯେ କରେ ଭକ୍ତି ବର ଦିଅନ୍ତି ମାତା ଝଟନ୍ତି ମାଉସୀଙ୍କୁ ଜଣାଏ ମୋରି ଶୁଣିବାକୁ ହୁଳହୁଳି ହସ୍ତ ସୁନା ବାହୁ ଜଳ ରହିବ ନାତି ନାତୁଣୀଙ୍କୁ ଧରି ସିନ୍ଦୁରକୁ ମଣ୍ଡି ମଥାର ସିନ୍ଦୁରକୁ ମଣ୍ଡି ମଥାର ସୁଲକ୍ଷଣାରେ ବଞ୍ଚାଅ କାଳ ସିନ୍ଦୁର ହୁଳହୁଳି ଯେ ନ ଦେବ କାଠ ବେଙ୍ଗ ହୋଇ ଜନମ ହେବ ହୋଇବ ବିଧବା ସେ ଆଣ୍ଠୁ କୁଡ଼ି ତାର ଆଖି କାନ ନାକ ଜୀବଟି ଛିଡ଼ି ଯେବେ ଅୟସ ଲକ୍ଷଣୀ ହେବ ମା ମାଉସୀ ତୁମ ଝିଅ ଯାଇ ରାଣ ହୁଳହୁଳି ହରି ଭଲ ସଙ୍ଗେ ଭଗତାଙ୍କ ମଣିଷ ଦେପରା କମ୍ପି ଯାଏ ତିନି ପୁର ଧୂପ ଗନ୍ଧ ବାସ ପାଇବେ ମହେଶ ସୁଲଭ ହେବ ଶରୀର କାହୁ ବାସୁଦେବ ରତନ କାହୁ ବାସୁଦେବ ରତନ ଶୈଳ ସୁତା ପାଦେ କରି ଧ୍ୟାନ କାହୁବା सलाम सलाम शांते अरे तू किए रे आज्ञा केला भिकारी लोक भिखारी लोक कह शांते तो काळारे किछि समाचार कहि पारि निश्चय शांते कहलु सुन हे सुजन जन जेबे पचारिले मोर विधान मु तो ठीक करे कहूची सुन जन्मस्थान उत्कल देश जन्मस्थान उत्कल देश ब्रह्मपुर रे मोर निवास शांते मो ना कौन जानी मधुपात्र मोर नाम साधु पात्र बोली प्रिय जान राधु पात्र जमीदार पुण जाति रे मोड़िया केला जाति रे मोड़िया केला चंपावती मोर प्रेम शिरा रे कटक वालु हजार सेठारे रही कलिब साधार दिने चांदीनी चौक ठार तू गली खेल देखाई तू गली खेल देखाई संध्या समय आसिली फेरी तू गली मिली जाई देखिली मो चंपा केळुणी नाही ताकू केउ चोर गला नहीं न पाइली तार खबर न पाइली तार खबर
ଖୋଜି ବୁଲଇ ଦେଲେ ତାଙ୍କର ନ ପାଇ সীতা কুটা বূর্তিমান জানে মো কেরুণী অতি যতন দেখিলে কুহন্তু আপন তুম্ব পাদে পশে শরণ তুম্ব পাদে পশে শরণ ରଘୁନାଥ କରଇ ପ୍ରଣାମ ତୁମ ପାଦେ এসব মোর পরিচয় শান্তি ମୋ କେଳୁଣି ହଜି ଯାଇଛି পুরা 6 মাস হয়েগলানি শান্তি 6 ମାସେ ହଁ শান্তি ବହୁ ଜାଗା ବୁଲିଛ বহু জায়গা মানে সারা ভারত খুঁজি আসিলেনি ଆଚ୍ଛା ଆମେ ଜାଣିବା କି କୋଉ ଜାଗା ବୁଲିଛ বহু জায়গা বুলিছি আর কোন গোটে জায়গা বুলিছি সারা ভারত বুলিকি আসিকি এটি আসি পৌঁছিছি ଯୁଆଡେ ବି ବୁଲିଛ ଜାଣିଲେ ଆମେ ଆଉ ଅଲଗା ଜାଗା ଖୋଜିବା ସେଇ ଜାଗାକୁ ଯିବାନି যদি ଆପଣ କହୁଛନ୍ତି ତାହେଲେ କହିବାକୁ ପଡିବ ଆଉ ହଁ ଶୁଣ ଜନେ ମନ ଦେଇ ଚମ୍ପା ଗଲା ଦିନୁ ହୋଇଲି ବାଇ ଚିତେ ସର୍ବ ମଙ୍ଗଳାଙ୍କୁ ଧ୍ୟାଇ ଏକ ମୁଖେ ଗଲି ପଶ୍ଚିମ ଏକ ମୁଖେ ଗଲି ପଶ୍ଚିମ ଖୋଜିଲି ଯେ ବଦ୍ରିକାଶ୍ରମ মারুয়াড়িয়া দ্রমের খোঁজিলি পঞ্জাবী মানঙ্ক ঘর হায়দ্রাবাদ কেলাঙ্ক সংঘর হেলা খেল ঢাল সুপারি হেলা খেল ঢাল সুপারি ତହୁଁ ରହିଗଲି ମାସ ଚାରି ହେଲା ଖେଳ বুঝিছি যেতে মু দেশ বিদেশ তহু প্রধান সিলেট দেশ নবদ্বীপ নদী আজিলা নবদ্বীপ নদী আজিলা ଖୋଜୁ ଖୋଜୁ 6 ମାସ ହେଲା ନବଦ୍ୱୀପ তারপরে কোড়ে গলি জানিছেন্তি দ্বিতীয় স্বর্গ ভুবন কলিকতা যাহা নামটি জানা প্রিয়ালাদ কুপার হইল সড়ক সহর গলি সড়ক সহর গলি ଖୋଜି ଖୋଜି ତାକୁ ନ ପାଇଲି ଷୋଳ ପର নাটক প্রদেশ মান খোঁজি বুলিছি মু নানা স্থান গ্রামরু সহর যাইণ গ্রামরু সহর যাইণ କେଳୁଣିକି ଖୋଜିଛି ବୁଲିଣ ଗ୍ରାମରେ শান্তে তারপরে কোড়ে গলি জানিছেন্তি আন্ধ্র উত্তর প্রদেশ ত্রিপুরা কেরল মধ্য প্রদেশ খোঁজি খোঁজি হেলি মুহ দাস খোঁজিলি মু দিল্লি নগরী খোঁজিলি মু দিল্লি নগরী କାହିଁ ନ ପାଇଲି ହେମ ଗରି ଖୋଜିଲି মেঘালয় মহারাষ্ট্র পঞ্জাব মণিপুর গুজরাট খোঁজি বুলিছি মুহি বহুত তামিলনাড়ুরে নপাই তামিলনাড়ুরে নপাই ଫେରି ଆସିଲି ନିରାଶ ହୋଇ ତାମିଲି তারপরে কোড়ে গলি জানিছেন্তি କୁଆଡେ জাম্মু গোয়া ডামন্ডিউ হরিয়ানা রাজ্যকু যাও যাও মোর খেଳରେ হইলা ভাউ পাইলি সেঠারু প্রশংসা পাইলি সেঠারু
ନେଇ ଖୋଜି ଓଡ଼ିଶାକୁ ଆସିଲି ଫେରି ଖୋଜି ବୁଲିଛି ଦିବା ସର୍ବରି ଲୋକଙ୍କ ମୁଖରୁ ଶୁଣିଲି ଏଠି ଚିତା କୁଟେ କାହାରି ଲୋକ କହି ଦିନ ବସନ୍ତ ଖୋଜି ଆସିଛି ମୁଁ ସାରା ଭାରତ ମନ ମଧ୍ୟରେ ନାହିଁ ଆନନ୍ଦ ନ ପାଇଲି ପ୍ରିୟାକୁ ମୁହିଁ ଦେଖିଥିଲେ ଦିଅ ହେବ ଦାଇ ଏହିପରି ଭାବରେ ସାରା ଭାରତ ସବୁ ରାଜ୍ୟ ଖୋଜି ଆସିଲି ପାଇଲନି ଜମା ପାଇଲିନି। ଆଚ୍ଛା ତାର କିଛି ଉପଲକ୍ଷଣ କହିପାରିବ କି? ହେଲେ କାହିଁକି ସାନ୍ତେ? ଜାଣିବା କେମିତି କେମିତିଆ କଲର ହବ କଣ ଧରିଛି କଣ ପିନ୍ଧିଛି ନାଇଁ ସେଇଟା ବି ଠିକ କଥା ଆପଣ କହୁଛନ୍ତି ଆଁ? ତାହେଲେ କହିବାକୁ ପଡିବ। ହଁ ଶୁଣିବେ ପଣ୍ଡିତ ଜନ ସର୍ବେ କରି ସ୍ଥିର ମନ କନକଲତା ବରନ ମରା ମାରତନ ହେ शरद चंद्र वदानी हे तप्त कांचन बरानी इंद्रवान गमनी दामिन नयनी मुंडरे रिबन फिता हे नाली मेरी रे सविता नासारे गज मुकुता ता कपाळे चिता मुंडरे बांधिछि बेणी हे किंबा पद्म दुबा पाणी जपा कुसुम चाउड़ी मथार मणि जतने बांधिछि जोड़ा हे कंठी के तकी पाछुड़ा बाहे बाजू बंध जोड़ी जस नेबी शांते गोरा कोदी से सुंदर है तोर कटा चंद्रहारा चाली तार चंग साड़ी तिरंग तेरी कट साड़ी है तापरे ब्लाउज भिड़ी के सिंदूर चिरी सरू टिकी शांते ଆଉ କଣ ଜାଣିଛନ୍ତି ଅଳ୍ପ କେ ତାହାର ରୁଷା ହେ ଟିକକୁ ଫୁଲାଏ ନାତା कोइली भांगी व्यवस्था सुनी तावाता बामंग गंड देशे हे कड़ा जाई एक दिशे लक्षण चिन्ही जाउची से बुली बेवसे घरु जाए
ଗାଈ ଅଛି ଋଷି ହେ ଘନ କେସି ମଜାରସି କୁନ୍ଦ ଦନ୍ତି ସହ କରି କୁଶ ଉଦରେ ସାନ୍ତେ ତା ବୟସ ଜାଣିଛନ୍ତି ଉଚ୍ଚତା ନୁହଁ ବେଶୀ ହେ ବୟସ ତାର 22 ତନୁ ପାତଳି ହାତରେ ରୁମାଲ ଧରେ सीता कुटी जाने से ही है ग्रामे ग्रामे बुलुथाई କେଉଡ଼ି ନବ ଛଇରି ତନୁ ପାତଳି मोर केलुणी ए पथे हे गला देखी सती नेत्रे न देखी थिले नाई तो बोलो साथ केला लड़ोई जुबती है कहे फकीर महांती ଅଭୟା ଚରଣ ଯାଇ ରହିବା ପାଇଁ शांते एमिति सर्व बेश पोशाक अच्छा ଆମେ ଦେଖେଇଦବୁ କଣ ଦବ ଆମକୁ शांते देखई देबे ହଁ सतरे ना ହଁ ଦେଖେଇଦେବି चल नांदी ଆମକୁ କଣ ଦବ କଣ शांते मु जने केला भिकारी लोक ହଁ टंकाडे बाडली बा बाहरिबनी मते पुनी मागुछ ମୁଁ ଆଉ କଣ କି ମୁଁ ତାଠୁ ଅଧିକା ए जणा पडुची बेकरू आ खाली चॉकलेट पैसा ହଁ କିଛି ଦବନି शांते केला मान पाखरे कोन थाए ମେଡିସିନ जदि साप कामुडी देला सेठी कोन लगेले भलो होतला ମୋର ତ ସେଇଟା ଦରକାର अछि जे शांते से टिके अद्भुत धरण ସତେ विश्वास न करे काम दबनी ସତେ हाँ शांते କହିଲ मृत्युंजय गदने बतनी बाबू पैसा दी मृत्युंजय गदने बतनी बाबू पैसा दी आज्ञा विश्वास न गले कार्य नुहे बले विश्वास न गले कार्य नुहे बले राजद्वार बरे कौन कल्याण करी ना कौन ଚୁଟି शांत अच्छी ହବ हाँ हाँ ଗୋଟା ପାନ ଦେଲ पुतकर पित है पिमुड़ी रकत पुतकर पित है पिमुड़ी रकत आज्ञा ताकू एकत्र करिवो शिଳରେ ବାଟିଣ ମୁଣ୍ଡରେ ମାଟିରେ ମୁଣ୍ଡରେ ବାଣ ଉଠିବ उठुची उठुची ପାଳି ଜ୍ୱର ଅଛି ये धैर्य धर गोटे औषध नेल टे टाइम दबन ना ଏକାଥରେ କେତେ ଡବା ଫିଟେଇ ତ ଦେଇଦବ ଆଉ शांते हाँ कह कौन हम कह ପାଳି ଜ୍ୱର ପାଇଁ कार हूँ ଏଇଟା ଗୋଟେ ଦେଢ଼ ଶାଳି ପୁଅର
ସାନ୍ତେ ଅଛି ହବ ହଁ ହଁ ଗୋଟା ପାନ ଦେଲ ନିର୍ମୂଳି ରଚେ ରହେ ବାଞ୍ଝ ଗାଈ କ୍ଷୀର ନିର୍ମୂଳି ରଚେ ରହେ ବାଞ୍ଝ ଗାଈ କ୍ଷୀର ଆଜ୍ଞା ନିଶା ରାତ୍ରରେ ଆଣିବ ଶିମିଳି ତୋଳାରେ ବୁଡ଼ାଇ ଖାଇଲେ ଶିମିଳି ତୋଳାରେ ବୁଡ଼ାଇ ଖାଇଲେ ପାଣି ଜର ଗୋଟି ଛାଡ଼ି ନ ଯିବ କୁଟୁ କୁଟୁ ବିଶୁ ମେଡିସିନ ପ୍ରଭାବ ସିଆଡେ ପଇଲାଣି ଆଉ କୁଟୁ କୁଟୁ ବିଶୁ ମୁଁ ଟିକେ ଗୋରା ହେଇପାରିବି କି ଏତେ ଗୋରା ଆପଣ କଣ କରିବେ ପୁଣି ଆଉ ଟିକେ ଜଷ୍ଟ ହବ ଅଛି ନା ଗୋଟା ପାନ ଦେଲ ମେଘ ଖଡ ଘଡି ହେ ସମୁଦ୍ର ଲହଡି ମେଘ ଖଡ ଧଡି ହେ ସମୁଦ୍ର ଲହଡି ଆଜ୍ଞା ବିଜୁଳି କି ଯେ ମିଶାଅ ବିଜୁଳି କି ଯେ ମିଶାଅ ତିନି ପଦାର୍ଥ ସର୍ବାଙ୍ଗେ ଲେପିଲେ ତିନି ପଦାର୍ଥ ସର୍ବାଙ୍ଗେ ଲେପିଲେ କଳା ଦେହ ଗୋଟି ଗୋରା ହୋଇବ ଗୋଟେ ଉଠେଇ ଦିଅ କି ଗୋରା ମ ଫିଲ୍ମ ମିଳିଯିବ ଏଥର ଆଉ ଏ ଯୁଆଡେ ଗଲେ କି ଆମର ଜୟ ହଉନି କେତେବେଳକୁ ଉଠୁଛ 5:30 ଉଠି ପଡୁଛି କଳା ବିଲେଇ ଦେଖୁଥିବ ଆଉ ହଁ ଗୋଟେ ଡେଇଁ ପଇଲା ଆଜି ବାଁ ପଟୁ ଡାହାଣ ପଟୁ ଯେ ସାନ୍ତେ ଗୋଟେ ଔଷଧ ଦେବି ହଁ ସେ କଳା ବିଲେଇ ଖଇରିଆ ବିଲେଇ ଯିଏ ଡେଇଁଲେ ବି କିଛି ହବନି ସତେ ହଁ ହଁ ସାନ୍ତେ ଦେଲ ଗୋଟେ ପାନ ଜୋକ ଦେହ ହାଡ଼ ହେ କେଞ୍ଚୁଆର ଗୋଡ଼ ଜୋକ ଦେହ ହାଡ଼ ହେ କେଞ୍ଚୁଆର ଗୋଡ଼ ଆଜ୍ଞା ସଂକ୍ରାନ୍ତିରେ ଆଣିବ କେଉରିଆ କରି ହାତରେ ବାନ୍ଧିଲେ କେଉରିଆ କରି ହାତରେ ବାନ୍ଧିଲେ କେଉଁ ସ୍ଥାନ ଯିବ ଜୟ ହୋଇବ ଦେଖୁଛ ନା ନାଇଁ ଲାଇଟ୍ ଲାଗିଛି ହଁ ବହୁତ ଦୂରରେ ହଁ ସେଇଠି ପ୍ରାୟ 200-250 ଖଣ୍ଡେ କେଳୁଣୀ ଅଛନ୍ତି ତମ୍ବୁ ଟାଣି କଣ କରିବା ତମ କେଳୁଣୀର ନାଁ ଧରିକି ଡାକିଲେ ଆସିବ ଡାକିବା ହଁ ଆସ ଆସ ରେ ମୋର କନକ ଗୋରୀ ଆସ ଆସ ରେ ବିଳମ୍ବନ କାରଣ ପଛଇଳି ମତନୁ ପାତଳି ମାନିନି ଗୌରୀ କାବେରୀ ଝିଅଟି ତୋଇ ସୀତା ମରି ତୁ ସଂସାର ଆରେ ରାମା ତୁ ସଂସାର ଆରେ ରାମା ତୁ ପରମ ସୁନା ପଞ୍ଜୁରୀ ସାରି ভাই সঙ্গে হই ভগারি লক্ষে শিবঙ্কু পূজা করি কুরুক্ষেত্র রণ ভীম মজুতে আনিলে যাই নুহে
মোহি দণ্ডা বারণ্ডা করিছি মো বিষ্ণু প্রতিজ্ঞা আলো বেগ পরি তোর গুণ গাই আলো বেগ পরি তোর গুণ গাই ঘুরি বলছি যা যা বড় করি বহি গলা দিন মেঘ তারা হেলা সহরি বাঘ দুই পট সংখ্যা তো পায়ে সিন্দুর লঙ্গি পূজারে পিন্ধাই মনে ভাবি অকুহা কথা হস্তে ধরি কম্বল কথা শরণ করি মুসি জগন্নাথଙ୍କୁ ঘর বাহুড়